ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། ཏེ་དེ་རིང་ང་དང་སྟོན་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་མ་དུས་ཆེན་ཁྱད་པར་ཅན་ཏེ་ནེ་ཞག་ཅིག་ཨིན་ནོག། ཏེ་ནེ་ཀ་བོ་ལ་ཏེ་ནེ་ང་དང་ཚང་མས་ཏེ་ནེ་ལྷ་བབས་དུས་ཆེན་ཞུ་བ་ནོག། ཏེ་ནེ་བོད་ཟླ་བ་9་པའི་ཏེ་ནེ་ཚེས་པ་22། ཏེ་ནེ་9་པ་22་སང་ཞུ་བ་ནོག། སྐྱོད་པ་ཅིག་ཏེ་ནེ་དེ་རིང་དུས་ཆེན་པོ་ཁེ་ཏེ་ན་ང་དང་སངས་རྒྱས་སི་ཏེ་ནེ་མ་ཡང་མཛད་པ་ཆེན་མོ་སྟན་ཁན་ནི་ཏེ་ནེ་ཞག་ཅིག། ཏེ་ནེ་ཏེ་ན་ཙོགས་ལ་ཏེ་ནེ་འབྲི་གུང་སྐྱབས་མགོན་ཆུང་ཚང་ཏེ་ནེ་ཆོས་ཀྱི་སྣང་བ་ཏེ་ནེ་མཆོག་གི་ཏེ་ནེ་སྐུ་ཡི་འཁྲུངས་སྐར་རང་ཏེ་ནེ་དེ་རིང་ཁེལ་ཏེ་ནོག། སྐྱོད་པ་ཅིག་ཏེ་ནེ་དེ་རིང་ང་དང་དུས་ཆེན་པོ་ཏེ་ནེ་ག་ཟུག་ཞིག་ཨིན་ཁན་ནི་སྐོར་ལ་ཏེ་ནེ་མི་མང་ཚང་མ་མ་ཨིན་ན་ཟུག་གི་མཁྱེན་མཁྱེན་པ་ཨིན་ནོག། ཏེ་ནེ་ང་དང་སངས་རྒྱས་ལྷ་ལ་བབས་པའི་དུས་ཆེན་ཞུན་ཅིག་དང་ཏེ་ནེ་ཏེ་སྐོར་ལ་ཏེ་ནེ་སངས་རྒྱས་ལྷ་ཡུལ་ལ་ཅི་ཕི་ཡ་སྐྱོད་ཀ་ནོག། ཏེ་ནེ་སངས་རྒྱས་ལྷ་ཡུལ་ལ་ཏེ་ནེ་ཙམ་ཞིག་བཞུགས་ཀ་ནོག། ཏེ་ནེ་ལྷ་ན་ག་ཟུག་ག་ཏེ་ནེ་སངས་རྒྱས་བཅོམ་ལྡན་འདས་བབས་སེ་མཛད་ཀ་ནོག། ཏེ་ནེ་ཏེ་སྐོར་ཚང་མ་ཏེ་ནེ་ཞིབ་ཕྲ་ཅོས་སེ་ཞུ་ཅེས་ལ་ཏེ་ནེ་ཚང་མ་སན་ཅེས་སི་ཏེ་ནེ་དུས་ཚོད་མེད་འགྲོ་སོང་པ་ཅིག། ཏེ་ནེ་ངས་དུས་ཚོད་ཐུང་ཅིག་ཨིན་ན་ཏེ་ནེ་ཞུ་ཅེས་སི་ཏེ་ནེ་བརྩོན་འགྲུས་ཅོ་ཨིན། ཏེ་ནེ་དེ་རིང་9་པ་ལྷ་བབས་དུས་ཆེན་ནི་ཞག་པོ་ཏེ་ནེ་ང་དང་རྩིས་ནང་བཞིན་ཅོ་ནང་ཏེ་ནེ་ཞག་པོ་མ་བཟང་མོ་ཞིག་རྒྱལ་ལ་ཞིག། ཏེ་ནེ་ཀ་བོ་ང་དང་རྩིས་སི་ནང་མེ་གཉིས་འཕྲད་པར་འཕེལ་འགྱུར་སྦྱོར། འཕེལ་འགྱུར་སྦྱོར་བའི་གཟའ་ངོར་རྙེད་མོལ་ཏེ་ཏེ་ནེ་དེ་རིང་རྩིས་ནང་བཞིན་ཅོ་ནང་ཏེ་ནེ་དེ་རིང་ཞག་པོ་མ་རྒྱལ་ལ་ཞིག་འདུག། ཏེ་ནེ་སྐྱོད་པ་ཅིག་ཏེ་ནེ་ཨིན་ན་ཟུག་ག་ཏེ་ནེ་ང་དང་སྟོན་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་དང་གནས་ཆེན་བཞི་དང་ཏེ་ནེ་གནས་ཆེན་བརྒྱད་ཞུན་ཅིག་དང་ཡོད་དེ་ནོག། ཏེ་ནེ་གནས་ཆེན་བཞི་ཚང་མ་ང་དང་མཁྱེན་མཁྱེན་པ་ནོག། ཏེ་ནེ་ཀ་བོ་སངས་རྒྱས་བཅོམ་ལྡན་འདས་སི་ཏེ་ནེ་སྐུ་བལྟམས་པའི་གནས་ལུམ་བི་ནི། ཏེ་ནེ་སངས་རྒྱས་པའི་གནས་རྡོ་རྗེ་གདན། ཏེ་ནེ་ཆོས་འཁོར་དང་པོ་སྐོར་ཁན་ནི་གནས་པོ་ཏེ་ནེ་ང་དང་ཝཱ་ར་ཎ་སི། ཡ་ཏེ་ན་ཙོགས་ལ་ཏེ་ནེ་ང་དང་དག་ས་སྐུ་མྱ་ངན་ལས་འདས་ཁན་པོ་ཏེ་ནེ་རྩྭ་མཆོག་གྲོང་ཞུན་ཅིག་དང་ཏེ་ནེ་ང་དང་སྟོན་པའི་གནས་བཞི་ཞུ་བ་ནོག། ཏེ་ནེ་ཡང་གནས་ཆེན་བརྒྱད་ཞུ་ཙ་ན་ཏེ་ནེ་གནས་ཆེན་བརྒྱད་ལ་ཡང་རྩི་ཚུལ་སོ་སོ་སོ་ཡོང་འདུག། ཏེ་ནེ་ཁ་ཅིག་གནས་ཆེན་བརྒྱད་རྩི་ཡ་ཙ་ན་ཏེ་ནེ་ཏེ་ཀ་སྟན་མ་ཏེ་ནེ་ཆོས་འཁོར་གཉིས་པ་སྐོར་ཁན་ནི་ཏེ་ནེ་གནས་པོ་ཏེ་ནེ་ང་དང་ཡངས་པ་ཅན། ཡ་ཏེ་ན་ཙོགས་ལ་ཏེ་ནེ་ང་དང་དག་ས་ཆོས་འཁོར་གསུམ་པ་སྐོར་ཁན་ནི་ཏེ་ནེ་ཆོས་འཁོར་གཉིས་པ་སྐོར་ཁན་ནི་གནས་པོ་ཁེ་ཏེ་ནེ་ང་དང་བྱ་རྒོད་ཕུང་པོའི་རི་དག་ས་ཟིག་ནོར་ཏོག་ཞུ། ཏེ་ནེ་ཡང་ཆོས་འཁོར་གསུམ་པ་སྐོར་ཚེ་ཏེ་ནེ་གནས་པོ་ཏེ་ནེ་ང་དང་ཡངས་པ་ཅན། ཏེ་ན་ཙོགས་ལ་ཏེ་ནེ་མཉན་ཡོད་ཏེ་ནེ་ཤྲ་བ་སྟི་ཀ་བོ་ང་དང་སངས་རྒྱས་སི་ཆོ་འཕྲུལ་སྟན་ཁན་ནི་ཏེ་ནེ་གནས་གུན་ནང་རྩི་ཡ་ནོག། ཏེ་ནེ་ཏེ་ཀ་ཅིག་ཅིག་གི་ཏེ་ནེ་ང་དང་ལྷ་བབས་སངས་རྒྱས་བཅོམ་ལྡན་འདས་ཏེ་ནེ་ང་དང་ལྷ་ལ་བབས་པའི་གནས་ཞུན་ཅིག་དང་ཏེ་ནེ་དག་ས་ང་དང་རྒྱ་གར་རི་སང་ཀི་ས་ཞུ་རུ་བ་ལེ་ལ་ཏེ་ནེ་ལྷ་ལ་བབས་པའི་གནས་པོ་ཁེ་ཏེ་ན་ང་དང་སང་ཀི་ས་ཏེ་བོ་སངས་རྒྱས་སི་ཏེ་ནེ་ལྷ་ལ་བབས་པའི་གནས་པོ་ཏེ་ནེ་སྐྱོད་དེ་འདུག། ཏེ་ནེ་སྐྱོད་པ་ཅིག་ཏེ་ནེ་ད་ང་དང་སངས་རྒྱས་བཅོམ་ལྡན་འདས་ཏེ་ནེ་ང་དང་ལྷ་ལ་བབས་པའི་དུས་ཆེན་ཞུན་ཅིག་དང་ཏེ་ནེ་ང་དང་རྩི་ཅེས་སི་ཏེ་ནེ་ག་ཟུག་ཞིག་ག་ཏེ་ནེ་འབྱུང་ཁ་ནོག་ཞུ་ན་ཉམ་པོ་ཏེ་ནེ་ཨིན་ན་ཟུག་ག་ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་ནེ་ང་དང་རང་ཏེ་ནེ་མ་ཡུམ་མ་ཏེ་ནེ་དྲིན་ལན་གསོ་ཅེས་སི་ཕི་ཡ་ཏེ་ནེ་དྲིན་ལན་འཇལ་ཅེས་སི་ཕི་ཡ་ཏེ་ནེ་ཁོང་མ་ལྷ་ཡུལ་ལ་སྐྱོད་དེ་ཏེ་ནེ་སངས་རྒྱས་སི་ཏེ་ནེ་ཆོས་གསུང་ཁན་ནི་ཏེ་ནེ་གང་དུས་ཆེན་ཅིག། ཏེ་ནེ་ཏེ་ཆོས་གསུང་སའི་སྟིང་ནེ་ཏེ་ནེ་ང་དང་ཡང་སྐྱར་ཏེ་ནེ་མི་ཡུལ་ལ་ཏེ་ནེ་སྐྱོད་ཁན་ནི་དུས་ཆེན་ཅིག་ཨིན་ནོག། ཏེ་ནེ་ཏེ་སངས་རྒྱས་སི་ཏེ་ནེ་ང་དང་ཨི་ལྷ་བབས་དུས་ཆེན་ནི་སྐོར་པོ་ཏེ་ནེ་ང་དང་སངས་རྒྱས་སི་མདོ་གུན་ནི་ནང་ཏེ་ནེ་དྲིན་ལན་གསབ་པའི་མདོ་ཞུས་ཏེ་ཏེ་ནེ་སངས་རྒྱས་སི་ཏེ་ནེ་མ་རང་ངི་ཨ་མ་ཏེ་ནེ་དྲིན་ལན་ལོན་ཅེས་སི་ཕི་ཡ་ཏེ་ནེ་ང་དང་ཆོས་གསུང་ཁན་ནི་ཏེ་ནེ་མདོ་ཞིག་ཡང་ཏེ་ནེ་ང་དང་མ་གསལ་པོ་ཡོད་དེ་ནོག། ད་ཏེ་སངས་རྒྱས་བཅོམ་ལྡན་འདས་ཏེ་ནེ་ལྷ་ཡུལ་ལ་སྐྱོད་དགོས་ཤེས་སི་ཏེ་ནེ་དགོས་དོན་ཙོགས་པོ་ཏེ་ནེ་ག་ཟུག་ཞིག་གསུང་ཁན་ནོག། ཏེ་ནེ་ཏེ་འཕྲོ་ཞིག་ཏེ་ནེ་ཞུ་ན། ཏེ་ནེ་སྔན་མ་ཏེ་ནེ་དུས་ཤིག་ག་ཏེ་ནེ་ང་དང་དག་ས་ང་དང་སངས་རྒྱས་བཅོམ་ལྡན་འདས་ཏེ་ནེ་ཡུལ་རྒྱལ་པོའི་ཁབ་བ་ཏེ་ནེ་བསོད་སྙོམས་ཤིག་ག་ཏེ་ནེ་ཞག་ཞིག་གི་ཕེབས་སུག། བསོད་སྙོམས་ཞུ་ན་ཉམ་པོ་ང་དང་དོན་ཏང་ངི་དོན་ཅེས་སི་ཕི་ཡ་ཏེ་ནེ་སྔན་མ་ཨིན་ན་ཏེ་ནེ་ཡུལ་ཡུལ་ལ་ཕེབས་ཏེ་ཏེ་ནེ་ང་དང་བསོད་སྙོམས་ཞུན་ཅིག་དང་ཏེ་ནེ་མི་མང་གུན་ནི་དོན་ཏང་ཕུལ་ལ་ནོག། ཏེ་ནེ་ཏེ་བསོད་སྙོམས་མ་ཏེ་ནེ་ཕེབས་ས་ན་ཏེ་ནེ་བྲམ་ཟེ་ཞིག་ཏེ་ནེ་ཀ་བོ་ང་དང་མ་བྲམ་ཟེ་ད་བྲམ་ཟེ་རིགས་ཤིག་ཨིན་ཁན་ཅིག་ཏེ་ནེ་མ་མི་ཚང་ཞིག་ཏེ་ནེ་ཡོང་འདུག། ཏེ་ནེ་ཏེ་མི་ཚང་ཏེ་ནེ་ཁོ་རང་ཏེ་ནེ་ཕྲུ་གུ་ཅིག་ཅིག་དང་ཏེ་ནེ་ཨ་མ་ཅིག་ཅིག་མ་ནེ་ཡོང་ང་མི་འདུག། ཏེ་ནེ་ཏེ་ཕྲུ་གུ་ཅིག་ཏེ་ནེ་རང་ངི་ཨ་མ་ཏེ་ནེ་མ་བྱམས་བརྩེ་བ་ན་ཉམ་པོ་ཏེ་ནེ་རང་ངི་ཏེ་ནེ་ཨ་མ་ད་རྒད་མོ་སོང་སེ་ཏེ་ནེ་ཨ་མ་དུང་ང་ཏེ་ནེ་འགྲུལ་མ་ཉན་པ་སང་ཏེ་ནེ་རང་ཁུ་རི་ དཔུང་པའི་ཀ་དེ་ནས་ཨ་བ་སྡུག་ང་ཆ་ཚ་ན་དེ་ནས་ཕྲུ་གུ་ཨ་མ་དེ་ནས་ཁུར་ཏེ་ཁྱེར་ཆས། དེ་ན་ཙོགས་ལ་དེ་ནས་ང་ཏང་ཁར་ཇི་ཡིན་འགྲོ་ཡ་ང་ཏང་ཅིག་ཤིང་ཏོག་ཁ་ཚ་ཅིག་ཅི་ཞིག་ཡིན་ནང་དེ་ནས་ཞིམ་པོ་དེ་ནས་ཐོབ་མཁན་ཚང་མ་དེ་ནས་རང་གི་དེ་ནས་ཨ་མ་བཏང་ཆས། དེ་ནས་ད་བཙོག་པོ་ཙོགས་ཞིམ་པོ་མེད་མཁན་ཀུན་ཙམ་ཞིག་ཐོབ་ན་དེ་ནས་དེ་བོ་རང་གི་ཟ་མཁན་ཅིག་དེ་ནས་དེ་བོ་ང་ཏང་དེ་བོ་ཙུག་ཞིག་དེ་ནས་ང་ཏང་སངས་རྒྱས་བཅོམ་ལྡན་འདས་རྒྱལ་པོའི་ཁབ་བ་བཞུགས་པའི་དུས་ལ་དེ་ནས་ང་ཏང་ཀུན་དགའ་བོ་དེ་ནས་དགའ་བོ་ང་ཏང་སངས་རྒྱས་སི་དེ་ནས་ཉེ་གནས་ཡང་ན་སངས་རྒྱས་སི་དེ་ནས་ཞབས་ཕྱི་གི་ནོག་དེ་ནས་དེ་བོ་ཁོང་དེ་ནས་དེ་བོ་གཟིགས་ས་མཛད་འདུག། དེ་ནས་དེ་བོ་གཟིགས་ས་མཛད་ཙ་ན་དེ་ནས་ད་དེ་དུས་པའི་ཀ་དེ་ནས་ཨིན་ན་ཟུག་ག་དེ་ནས་ང་ཏང་མི་མང་སི་ནང་ཁུལ་ཡང་དེ་ནས་སངས་རྒྱས་བཅོམ་ལྡན་འདས་སི་སྐོར་ལ་དེ་ནས་ཙ་པིག་ཟེར་ལོ་ཤས་ཤིག་མང་པོ་ཞིག་ཡང་ཡོང་འདུག། ཅི་ཕི་ཡ་ཞུ་ན་མཉམ་པོ་དེ་ནས་ཁ་ད་སངས་རྒྱས་བཅོམ་ལྡན་འདས་ཁྱེར་ཏེ་ན་མ་སྐད་གྲགས་ཆེན་མོ་སྐད་གྲགས་ཆེན་མོ་ཞིག་སྐྱོད་པ་སང་ན་དེ་ནས་སངས་རྒྱས་ལ་དེ་ནས་འགྲན་བསྡུར་བཏང་མཁན་ནི་དེ་ནས་ཕྱི་རོལ་མུ་སྟེགས་པའི་དེ་ནས་ཡང་ཕི་པ་མང་པོ་ཡང་དེ་ནས་ཡོང་ཀྱག། དེ་ནས་དེ་ཡོང་ཙ་ན་དེ་ནས་འདུག་ཤིག་གི་དེ་ནས་ང་ཏང་ཡང་སྤེ་ར་རི་ཡང་དེ་ནས་འགྲུལ་ཁ་ནོག། དེ་ནས་ཀ་བོ་ག་དེ་ནས་ང་ཏང་སྟོན་པ་གོའུ་ཏ་མ་ཞུ་རུ་བ་ད་སངས་རྒྱས་ཁྱེར་ཏེ་ན་ཁོང་སྐུ་བལྟམས་སི་སྟིང་ན་ཞག་བདུན་ནི་སྟིང་ན་དེ་ནས་ཨ་མ་གྲོངས་སྐྱོད་ཁ་ནོག། སྐྱོད་པ་ཅིག་དེ་ནས་སངས་རྒྱས་ཁོ་རང་མ་སྡིག་པ་ཅན་ཞིག་ཡིན་ཁ་ནོག། ཅི་ཕི་ཡ་དེ་ནས་ཨ་མའང་ཚེ་རིང་པོ་འདུག་མ་ཐུབ་པ་དེ་ནས་ཞག་བདུན་ན་གྲོངས་ཏོག། ཡ་དེ་ན་ཙོགས་ལ་དེ་ནས་ཁོང་རབ་ཏུ་བྱུང་ཆ་ཅིག་ཕི་ཡ་དེ་ནས་ཅི་ཞུ་ནོག་ད་རང་ཡི་དེ་ནས་ཨ་བའི་ཨ་བ་ལེ་ད་ཡབ་རྒྱལ་པོ་བཟའ་ཚང་མས་དེ་ནས་སྣང་བ་མེད་ནི་ཅིག་དང་དེ་ནས་ཁོང་གི་ཕོ་བྲང་ན་དེ་ནས་ཤོར་ཏེ་དེ་ནས་ཁོང་གྲྭ་པ་ཟེར་ཁ་ནོག། དེ་ནས་སྐྱོད་པ་ཅིག་དེ་ནས་ཁྱེར་ཏེ་ན་སངས་རྒྱས་སྟོན་པ་བཅོམ་ལྡན་འདས་ཁྱེར་ཏེ་ན་མ་ན་རང་ཡི་ཕ་མ་ཀུན་ལའང་དེ་ནས་དྲིན་ལན་འཇལ་མི་ཤེས་མཁན་ཅིག་དེ་ནས་མ་བཙོག་པོ་ཞིག་མི་སྡིག་པ་ཅན་ཅིག་ལུགས་ཤིག་ཡིན་ནོག་ཟེར་མཁན་ནི་དེ་ནས་ཨིན་ན་ཟུག་ག་མི་མང་སི་བར་ལ་དེ་ནས་སྤེ་ར་མང་ཉུང་འགྲུལ་མཁན་རིགས་ཡང་ལུགས་ཤིག་ཡོད་མཁན་པོ་དེ་ནས་ཀུན་དགའ་བོས་དེ་ནས་ཁོང་གི་སྙན་ལ་དེ་ནས་གསན་འདུག། དེ་ནས་དེ་གསན་ན་ནི་མཉམ་པོ་དེ་ནས་ཁོང་ཙ་པིག་གི་སེམས་པ་ཕམ་པོ་ཙོགས་དེ་ནས་སོང་སེ་དེ་ནས་དེ་སྐོར་ཚང་མ་ཟུག་ཤིག་དེ་ནས་མི་མང་སི་ན་བསམ་ཚུལ་དེ་ཟུག་རེ་འདུག་ཟེར་རེ་དེ་ནས་སངས་རྒྱས་ལ་དེ་སྐོར་ཚང་མ་དེ་ནས་ཞིབ་ཕྲ་བཅོས་ཏེ་དེ་ནས་ཞུ་བ་མཛད་འདུག། ད་ཅི་ནང་མེད་ན་འོ་ཙོགས་སེ་དེ་ནས་རྐྱེན་རིགས་ཀྱི་བཞག་སྟེ་ཡིན་འགྲོ། ཡ་ཅི་ནང་དེ་ནས་སངས་རྒྱས་བཅོམ་ལྡན་འདས་ཁྱེར་ཏེ་ན་དེ་ནས་རང་ཡི་དེ་ནས་ཨ་མ་དེ་ནས་སྐུ་མྱ་ངན་ལས་འདས་ཏེ་དེ་ནས་ལྷ་ཡུལ་ལ་དེ་ནས་སྐྱེས་སེ་ཡོད་མཁན་པོ་དེ་ནས་སངས་རྒྱས་སི་དེ་ནས་མཁྱེན་པ་སང་ན་དེ་ནས་རང་ཡི་དེ་ནས་ཨ་མ་གཙོས་པའི་དེ་ནས་ད་ལྷ་ཡོད་མཁན་ནི་དེ་ནས་ལྷ་ཚང་མ་ལ་དེ་ནས་ཅིག་ཆོས་གསུང་ཆ་ཟིག་ཕི་ཡ་སངས་རྒྱས་བཅོམ་ལྡན་འདས་དེ་ནས་ལྷ་ཡུལ་ལ་སྐྱོད་མཁན་ནོག། དེ་ནས་ལྷ་ཡུལ་ལ་སྐྱོད་དེ་དེ་ནས་སངས་རྒྱས་བཅོམ་ལྡན་འདས་དེ་ནས་ད་རྫུ་འཕྲུལ་ལས་ཕེབས་ཏེ་དེ་ནས་ལྷ་ཡུལ་ལ་སྐྱོད་དེ་དེ་ནས་སངས་རྒྱས་བཅོམ་ལྡན་འདས་ཙམ་ཞིག་བཞུགས་མཁན་ནོག་ཞུ་ན་མཉམ་པོ་དེ་ནས་ང་ཏང་ཞག་90་དེ་ནས་ཁོང་ལྷ་ཡུལ་ལ་བཞུགས་ཏེ་དེ་ནས་ལྷ་ཀུན་ལ་དེ་ནས་ཆོས་སལ་ཡིན་དེ་ནས་བཞུགས་པ་སང་ན་དེ་ནས་མི་ཀུན་ལ་དེ་བོ་པ་ཏ་ཤོད་མ་འདུག། ད་སངས་རྒྱས་བཅོམ་ལྡན་འདས་དེ་ནས་མ་ན་ཞག་90་ཐམ་པ་གར་སྐྱོད་པིན། དེ་ནས་མ་ན་པ་ཏ་མ་ཆ་དེ་ནས་མི་ཚང་མ་ཙ་པིག་གི་ཧ་ལང་ཧི་ལིང་དེ་ན་ཙོགས་ལ་དེ་ནས་ཡུལ་ལི་རྒྱལ་པོ་ཚང་མའང་དེ་ནས་ཧ་ལང་ཧི་ལིང་དུ་ཆ་ན་མཉམ་པོ། དེ་ནས་དེ་དུས་སུ་དེ་ནས་ང་ཏང་ཡུལ་ལི་ད་འགོ་བྱེད་ཡིན་འགྲོ་ཡ་རྒྱལ་པོ་ཡིན་འགྲོ་དེ་ནས་ཁོང་ནི་དེ་ནས་འཕགས་པ་མོའུ་འགལ་གྱི་བུ་ཀ་བོ་ང་ཏང་སངས་རྒྱས་བཅོམ་ལྡན་འདས་ལ་ཤེས་རབ་ཅན་གྱི་མཆོག་ཏུ་གྱུར་པ་ཤཱ་རིའི་བུ། དེ་ནས་རྫུ་འཕྲུལ་ཅན་གྱི་ནང་ན་མཆོག་ཏུ་གྱུར་པ་མོའུ་འགལ་གྱི་བུ་ཞུས་ཏེ་དེ་ནས་སངས་རྒྱས་ལ་སློབ་མ་མ་དྲག་པོ་དེ་ནས་གཉིས་ཡོད་དེ་ནོག། དེ་ནས་ད་རྫུ་འཕྲུལ་ཅན་གྱི་ནང་ན་མཆོག་ཏུ་གྱུར་པ་དེ་ནས་མོའུ་འགལ་གྱི་བུ་ཡིན་པ་སང་ན་དེ་ནས་མོའུ་འགལ་གྱི་བུ་བ་དེ་ནས་སངས་རྒྱས་བཅོམ་ལྡན་འདས་གར་བཞུགས་སུ་འདུག་དེ་ག་ཟུག་འདུག་ཟེར་རེ་དེ་ནས་ང་ཏང་ཡུལ་ལི་རྒྱལ་པོ་ཀུན་དེ་ནས་ཁོང་ནི་དེ་ནས་དྲིས་ན་མཉམ་པོ། དེ་ནས་མོའུ་འགལ་གྱི་བུ་ཡིས་དེ་ནས་ཁོང་ཡི་སངས་རྒྱས་བཅོམ་ལྡན་འདས་དེ་ནས་ལྷ་ཡུལ་ལ་དེ་ནས་རང་ཡི་དེ་ནས་མ་ཡུམ་གཙོས་པའི་དེ་ནས་ལྷ་ཀུན་ལ་དེ་ནས་ཆོས་གསུང་ནས་བཞུགས་སེ་ཡོད་མཁན་པོ་དེ་ནས་དེ་བོ་མོལ་པ་སང་ན། དེ་ནས་འཕགས་པ་མོའུ་འགལ་གྱི་བུ་བ་དེ་ནས་ཁོང་ནི་དེ་བོ་ཞུ་བ་ཕུལ་ལ་མཛད་འདུག། ད་ཉེ་རང་རྫུ་འཕྲུལ་ཅན་དེ་ནས་ཉེ་རང་ང་ཟུག་ནོག། དེ་ནས་ཉེ་རང་ལྷ་ཡུལ་ལ་སྐྱོད་དེ་དེ་ནས་སངས་རྒྱས་བཅོམ་ལྡན་འདས་དེ་ནས་མི་ཡུལ་ལ་དེ་ནས་མི་ཡུལ་ལི་མི་ཀུན་ལ་དེ་ནས་ཆོས་གསུང་བ་ལ་སྐྱོད་ལ་མཛད་ཞུས་ཏེ་དེ་ནས་ཞུ་བ་ཕུལ་ལ་དེ་ནས་སྐྱོད་ལ་མཛད་ཞུ་ཅིག་དང་དེ་ནས་འཕགས་པ་མོའུ་འགལ་གྱི་བུ་བ་ཞུ་ན་མཉམ་པོ་དེ་ནས་འཕགས་པ་མོའུ་འགལ་གྱི་བུ་ལ་དེ་ནས་ལྷ་ཡུལ་ལ་སྐྱོད་འདུག། དེ་ནས་ལྷ་ཡུལ་ལ་སྐྱོད་དེ་དེ་ནས་སངས་རྒྱས་ལ་དེ་བོ་ཞུ་བ་མཛད་འདུག། དེ་ནས་མི་ཚང་མ་ལྷ་ཡུལ་ལ་ཡོངས་ཏེ་དེ་ནས་སངས་རྒྱས་སི་ཉིན་དེ་མདུན་ལ་དེ་ནས་ཆོས་ཉན་ཆ་སི་དེ་ནས་ཁོང་ང་ནུས་པ་མེད་མཁན་ནོག། ལྷ་ཡུལ་ལ་ཡོང་ཆ་སི་ནུས་པ་མེད་མཁན་ནོག། དེ་ནས་ལྷ་ཚང་མ་དེ་ནས་མི་ཡུལ་ལ་ཡོང་ནའང་དེ་ནས་ཡོང་ཉན་ཆ་ཞིག་མཁན་ནོག། དེ་ནས་དེ་ཕི་ཡ་དེ་ནས་སངས་རྒྱས་བཅོམ་ལྡན་འདས་དེ་ནས་ཉེ་རང་མི་ཡུལ་ལ་སྐྱོད་ལ་མཛད། དེ་ནས་ཡུལ་ལི་དེ་ནས་རྒྱལ་པོ་དང་དེ་ནས་དེ་ན་ཚང་མས་དེ་ནས་མ་གསོལ་བ་སྨོན་ལམ་བཏབ་འདུག། སྐྱོད་པ་ཅིག་དེ་ནས་ཉེ་རང་མི་ཡུལ་ལ་སྐྱོད་དེ་དེ་ནས་ཆོས་གསུངས་ན་མི་ཡུལ་ལི་དེ་ནས་མི་ཚང་མའང་དེ་ནས་ཕན་ཐོགས་ཆེན་མོ་ཡོང་ཆ་ཅིག་དང་། དེ་ནས་དེ་མ་ཚད་པའི་དེ་ནས་ང་ཏང་ལྷ་ཚང་མའང་དེ་ནས་མི་ཡུལ་ལ་ཡོངས་སེ་ཆོས་ཉན་ཉན་ཆ་ནོག། དེ་ནས་དེ་ཕི་ཡ་དེ་ནས་ལྷ་ཡུལ་ལ་སྐྱོད་ལ་མཛད་ཟེར་ཏེ་དེ་ནས་མོའུ་འགལ་གྱི་བུས་ཁྱེར་ཏེ་ན་ཞུ་བ་ཕུལ་ལ་མཛད་འདུག། དེ་ནས་དེ་ཞུ་བ་ཕུལ་མཁན་ནང་བཞིན་དེ་ནས་ སངས་རྒྱས་བཅོམ་ལྡན་འདས་སི་དེ་ནས་ད་མི་ཡུལ་ལ་ཞག་བདུན་ནི་སྟིང་ན་དེ་ནས་ཕེབས་ཟིན་མོལ་ཅིག་དང་དེ་ནས་སངས་རྒྱས་སི་དེ་ནས་ཞལ་བཞེས་མཛད་འདུག། དེ་ནས་དེ་ཞལ་བཞེས་མཛད་དང་མཉམ་པོ། དེ་ནས་ད་ཞལ་བཞེས་མཛད་དང་མཉམ་པོ་དེ་ནས་དེ་དུས་ལ་དེ་ནས་ད་ང་དང་སངས་རྒྱས་སི་དེ་ནས་སློབ་མ་མང་པོ་ཡོད་དེ་ནོག། དེ་ནས་དེ་ནང་ན་དེ་ནས་སངས་རྒྱས་སི་སློབ་མ་འཕགས་པ་ཉེར་སྐྱོང་ཞུ་མཁན་ཅིག་གིས་ཁེ་ཏེ་ན་དེ་ནས་ང་དང་རྒྱལ་པོ་ཨི་ཏྲ་ཡ་ན་ལ་དེ་ནས་ཁོང་ང་ཞུ་རུག། ད་སངས་རྒྱས་བཅོམ་ལྡན་འདས་དེ་ནས་ཉི་མ་བདུན་ཅིག་ན་དེ་ནས་ཕེབས་ཤ་ཡོད། དེ་ནས་དེ་ཕི་ཡ་དེ་ནས་ཞུ་ན་མཉམ་པོ། དེ་ནས་རྒྱལ་པོས་ཁེ་ཏེ་ན་དེ་ནས་སངས་རྒྱས་བཅོམ་ལྡན་འདས་དེ་ནས་ཕེབས་ཤ་ཟེར་ཕི་ཡ་དེ་ནས་མ་ཕེབས་བསུ་གྲ་སྒྲིག་དེ་ནས་རྒྱས་པ་དེ་ནས་མཛད་འདུག་བ། དེ་ནས་དེ་ཕེབས་བསུ་ཚང་མ་དེ་ནས་རྒྱས་པ་མཛད་དང་མཉམ་པོ་ཁེ་ཏེ་ན་དེ་ནས་ཕྱི་རོལ་མུ་སྟེགས་པའི་དེ་ནས་སྟོན་པ་སྡེ་དྲུག་ཞུས་ཏེ་དེ་ནས་མུ་སྟེགས་པའི་སྟོན་པ་རེ་ཡོང་འདུག། དེ་ནས་ཁོང་ནས་རྒྱལ་པོ་ཞུ་རུག། དེ་ནས་ངེད་ཅག་ཅི་ཕི་ཡ་དེ་ནས་ཡུལ་ལ་དེ་ནས་མ་གྲ་སྒྲིག་ཆེན་མོ་ཞིག་བྱེད་རུག། ཅི་ཕི་ཡ་གྲ་སྒྲིག་བཅོས་ཟིན། ཡ་རྒྱལ་པོ་གཞན་མ་ཡོང་ཆ་ཞུ་ད་བློན་པོ་གཞན་མ་རེ་ཡོང་ཆ་ཞུ་ད་སུ་མགྲོན་ཅིག་ག་འབོད་དེ་ཡོད། དེ་ནས་ཅི་ཕི་ཡ་དེ་ནས་ཨ་ཟུག་ཞིག་མ་གྲ་སྒྲིག་མང་མེད་བྱེད་རུག་པ་ཅི་ཟེར་རེ། རྒྱལ་པོ་ཨ་དེ་ནས་མུ་སྟེགས་པའི་སྟོན་པ་ངོ་ནས་དེ་ནས་དྲི་བ་བཏང་ན་མཉམ་པོ། དེ་ནས་རྒྱལ་པོ་དེའོ་མོལ་ལ་མཛད་འདུག། དེ་ནས་སངས་རྒྱས་བཅོམ་ལྡན་འདས་ཁེ་ཏེ་ན་དེ་ནས་ལྷ་ཡུལ་ལ་ཕེབས་སེ་དེ་ནས་རང་ཡི་ཨ་མ་དེ་ནས་ཅིག་དྲིན་ལན་གསོ་ཆ་ཟིག་ཕི་ཡ་དེ་ནས་ཆོས་གསུང་བཞུགས་ཏེ་དེ་ནས་ཞག་ 90 ཞིག་སྐྱོད་འདུག། ད་ཡང་སྐྱར་དེ་ནས་ང་དང་མི་ཡུལ་ལ་དེ་ནས་ཕེབས་འདུག། དེ་ནས་དེ་ཕི་ཡ་དེ་ནས་ང་ཅག་ཡི་ག་དེ་ནས་མ་ཕེབས་བསུ་དེ་ནས་དེ་ཟུག་རྒྱས་པ་ཆོས་སན་ཞུ་ཅིག་དང་དེ་ནས་རྒྱལ་པོས་མུ་སྟེགས་པའི་སྟོན་པ་ངོ་ལ་དེ་ནས་དེའོ་དེ་ནས་ལན་བཏབ་པ་མཛད་འདུག། དེ་ནས་དེ་སྐྱོད་པ་སང་ན་ད་དོན་དག་པོ་ཁེ་ཏེ་ན་ད་དེ་དུས་ལ་དེ་ནས་རྒྱལ་པོར་གཙོས་པའི་དེ་ནས་ང་དང་དེ་དུས་དེ་ནས་མི་ཚང་མས་དེ་ནས་སངས་རྒྱས་བཅོམ་ལྡན་འདས་དེ་ནས་ཕེབས་ཆ་ཟིག་ཕི་ཡ་དེ་ནས་མ་གྲ་སྒྲིག་རྒྱས་པ་མཛད་དེ། དེ་ནས་མི་ཡུལ་ལ་དེ་ནས་མི་ངོ་ནས་དེ་ནས་ང་དང་ཕེབས་བསུ་རྒྱས་པ་ཞུས། དེ་ན་ཚོགས་ལ་དེ་ནས་ལྷ་ཡུལ་ལས་དེ་ནས་ལྷ་ཡི་རྒྱལ་པོ་དེ་ནས་ད་ཚངས་པ་དང་བརྒྱ་བྱིན་ད་དེ་ཚང་མ་སང་དེ་ནས་སངས་རྒྱས་ལ་དེ་ནས་མ་ཕེབས་བསུ་གཟབ་རྒྱས་དང་མཉམ་པོ་དེ་ནས་ང་དང་སངས་རྒྱས་མི་ཡུལ་ལྷ་ཡུལ་ན་དེ་ནས་མི་ཡུལ་ལ་སྐྱོད་མཁན་ནི་དེ་ནས་ཞག་བཟང་པོ་ཞིག་དེ་ནས་ཡིན་པ་སང་ན་དེ་ལ་ང་དང་ལྷ་བབས་དུས་ཆེན་ཞུས་ཟེར་དེ་ནས་དུས་ཆེན་མ་ཆེན་མོ་ཞིག་དེ་ནས་དུས་ཆེན་མ་ཁག་ཅན་ཞིག་དེ་ནས་བཞུགས་ས་ནོག། ད་དེ་སྐྱོད་པ་སང་ན་དེ་ནས་ང་དང་ཚང་མ་སང་ཁག་ཆེ་ཤོས་པོ་དེ་ནས་དག་ས་ད་དེ་རིང་ང་དང་ཨི་དུས་ཆེན་ངོ་ནས་བཞག་ག་དེ་ནས་ཚང་མས་དེ་ནས་ང་དང་ཆོས་གསུང་ང་མཛད་ད་ནོག། དེ་ནས་ཆོས་ཉན་ན་མཛད་ད་ནོག། དེ་ན་ཚོགས་ལ་དེ་ནས་ང་དང་དགོན་པ་ངོ་མཇལ་ལ་སྐྱོད་ད་ནོག། དེ་ནས་མཆོད་མེ་ཕུལ་ལ་ནོག། སྐོར་ར་སྐོར་ར་ནོག། དེ་ནས་དེ་ཙོགས་སེ་དེ་ནས་ང་དང་ལག་ལེན་བཟང་པོ་ངོ་དེ་ནས་ཉམས་མ་བཅུག་ག་དེ་ནས་དེ་འོན་བོར་དགོས་ཤེས་པོ་ད་ཡོང་ཆ་ཟེར་ནས་དེ་ནས་ང་དང་དུས་གཞོན་ནུ་ནི་ཁ་མ་ཁག་ཆེན་མོ་ཞིག་དེ་ནས་སྐྱོད་དེ་ནོག། སྐྱོད་པ་ཅིག་དེ་ནས་ང་དང་སྟོན་པ་སངས་རྒྱས་སི་དེ་ནས་དུས་ཆེན་སྲུང་བརྩི་ཞུས་ཏེ་དེ་ནས་ཨི་ཙོགས་སི་དེ་ནས་དུས་ཆེན་བཟང་པོ་ངོ་ནས་བཞག་ག་དེ་ནས་ང་དང་དམ་བཅའ་བཟང་པོ་རིགས་དེ་ནས་ཁས་ལེན་བཟང་པོ་རིགས་དེ་ནས་ང་དང་ཆོས་སི་ནང་རྩ་བ་ཅི་ནོག་ཞུ་ན་མཉམ་པོ་དེ་ནས་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཡིན་པ་སང་ན་དེ་ནས་སེམས་ཅན་ཚང་མའི་ཕི་ཡ་དེ་ནས་བྱམས་སྙིང་རྗེ་བྱང་ཆུབ་ཀྱི་སེམས་ན་མཉམ་པོ་དེ་ནས་ང་དང་བསམ་པ་བཟང་པོ་མཛད་དེ་དེ་ནས་ཁས་ལེན་དམ་བཅའ་རིགས་མཛད་དེ་དེ་ནས་ང་དང་ཆོས་ནང་བཞིན་ཅིག་མཛད་ཐུབ་ན་དེ་ནས་དེའོ་མ་རྒྱས་པ་ཞིག་ད་ནོག། དེ་ནས་ང་དང་ཆོས་ཟེར་རེ་ཞུ་བ་མཛད་ཙ་ན་དེ་ནས་ཡིན་ན་ཟུག་ག་དེ་ནས་ང་དང་ཧི་མ་ལ་ཡའི་རི་རྒྱུད་ཀུན་ལ་དེ་ནས་མ་ལམ་ལུགས་སྲོལ་བཟང་པོ་ཞིག་དེ་ནས་ཀ་བོ་ང་དང་དུས་ཆེན་བཟང་པོ་ངོ་ནས་བཞག་ག་དགོན་པ་མཇལ་ལ་སྐྱོད་དེ་སྐོར་ར་སྐོར་ཆ་ཕྱག་ཕུལ་ཆ་མཆོད་མེ་ཕུལ་ཆ་སི་སྲོལ་མ་བཟང་པོ་རིགས་དེ་ནས་ཡོད་དེ་ནོག། དེ་ནས་དེ་སང་དེ་ནས་ང་དང་ཚ་ལྷག་པ་དེ་ནས་སངས་རྒྱས་སི་ཆོས་ཞུ་ན་མཉམ་པོ་དེ་ནས་ཚང་མ་མཁྱེན་མཁྱེན་པ་ནོག། དེ་ནས་ང་དང་སྡིག་པ་ཅི་ཡང་མི་བྱ་ཞིང་དགེ་བ་ཕུན་སུམ་ཚོགས་པར་བྱ། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན། མོལ་མཁན་ཙོགས་ལ་དེ་ནས་རང་གི་སེམས་པོ་འདུལ་ཏེ་དེ་ནས་ཉི་མ་ཉི་མའི་ནང་དེ་ནས་ང་དང་ཞག་དང་རང་གི་བསམ་བློ་བཏང་ཚུལ་གྱི་དེ་ནས་སྐོར་ལ་དེ་ནས་ང་དང་མཁྱེན་དགོས་ཤེས་སོ་མ་ཁག་ཆེན་མོ་ཞིག་སྐྱོད་དེ་ནོག། དེ་ནས་དུས་ཆེན་བཟང་པོ་རིགས་བཞག་ག་དེ་ནས་ང་དང་མ་བསམ་པ་བཟང་པོ་རིགས་ན་མཉམ་པོ་དེ་ནས་དགེ་སྦྱོར་རིགས་བྱོན། ཡང་དུས་ཆེན་བཟང་པོ་མིན་མཁན་ངོ་ནས་བཞག་ག་དེ་ནས་ང་དང་ཡིན་ན་ཟུག་ག་ཁ་ཡེངས་མིག་ཡེངས་སོང་ཟེར་དེ་ནས་ང་དང་སྡིག་པའི་ལས་ཅིག་བྱོན་འདུག་ན་དེ་ནས་དེ་མ་འགྲིག་པ་ནོག། དེ་ནས་སྐྱོད་པ་ཅིག་དེ་ནས་དུས་རྒྱུན་དུ་དེ་ནས་ང་དང་ཆོས་སི་རྩ་བ་གི་དེ་ནས་རང་སེམས་གྱོང་པོ་བོ་འདུལ་ཏེ། དེ་ནས་ཀ་བོ་ང་དང་རང་སེམས་སི་ནང་ཡོད་མཁན་ནི་དེ་ནས་ང་དང་འདོད་ཆགས་ཞེ་སྡང་གཏི་མུག་དེ་ཚང་མ་དེ་ནས་ང་དང་འཁོར་བའི་ནང་སྡུག་བསྔལ་མྱོང་ཆ་ཅིག་རྩ་བ་བོ་གི་དེ་ན་དེ་ཉོན་མོངས་པ་ཚང་མ་ཡིན་ནོག། སངས་རྒྱས་སི་དེ་ནས་ཆོས་གསུང་ཆས་པོའང་དེ་ནས་ཀ་རང་གི་སེམས་སི་ནང་ཡོད་མཁན་ནི་ཉོན་མོངས་པ་ཚང་མ་དེ་ནས་མེད་མཁན་ཅོ་ཆ་སི་ཕི་ཡ་དེ་ནས་སངས་རྒྱས་སི་ཆོས་སི་གསུངས་སེ་ནོག། དེ་སྐྱོད་པ་སང་ན་དེ་ནས་སངས་རྒྱས་སི་ཆོས་སི་རྩ་བ་ཁྱེར་ཁོ་རང་བོ་གི་དེ་ན་ང་དང་རང་གི་སེམས་གྱོང་པོ་འདུལ་ཆ་སི་དེ་ནས་ཕི་ཡ་ཆོས་གསུངས་སེ་ཡིན་པ་སང་ན་དེ་ནས་ཙམ་ཉན་དེ་ནས་རང་གི་སེམས་སི་ནང་དེ་ནས་ང་དང་འདོད་ཆགས་ཉུང་ཚེ་ཞེ་སྡང་ཉུང་ཚེ་འོ་དེ་ན་ཙོགས་ལ་ང་དང་གཏི་མུག་ཉུང་ཚེ་ང་རྒྱལ་ཕྲག་དོག་སོགས་དེ་ཙོགས་སེ་དེ་ནས་ཉོན་མོངས་པ་ཚང་མ་ཙམ་ཅིག་དེ་ནས་ཉུང་ཅིག་ཅོ་ཐུབ་ན་ དེ་ནི་དེ་བོ་བདེན་པ་ང་དང་ཆོས་སི་ལམ་ཅིག་ག་སླེབས་ཏེ་ནོག། ད་དེ་མེན་པ་དེ་ནི་ང་དང་ཆོས་རྒྱུན་ཅིག་དང་དེ་ནི་ང་དང་ཆོས་ལུས་ངག་གི་སྒོ་ན་དེ་ནི་བསགས་སྦྱང་མང་པོ་ཞིག་མཛད་དེ་ཅིག་དང་རང་སེམས་པའི་ནང་མ་ན་འགྱུར་བ་ཞིག་ཐེབས་མ་ཐུབ་ན་དེ་ནི་བདེན་པ་ངོ་ཐོག་དེ་ནི་ང་དང་སངས་རྒྱས་སི་ལམ་མི་ག་སླེབས་མ་ཐུབ་པ་ཡིན་ནོག། དེ་ནི་དེ་སྐྱོད་པ་སང་ན་དེ་ནི་ངའི་ཞུ་བ་དེ་བོ་ཡིན། དེ་ནི་ང་དང་ཨི་ཙོགས་སི་དེ་ནི་དུས་ཆེན་བཟང་པོ་ངུ་ནི་ཀ་དེ་ནི་ཁས་ལེན་དམ་བཅའ་རིགས་མཛད་དེ་དེ་རིང་ན་ཕན་ལ་དེ་ནི་ངའི་མི་གཞན་མ་ངུ་ལ་དེ་ནི་གནོད་པ་མི་སྐྱལ་ཟེར་ར་ཙོགས། དེ་རིང་ན་ཕན་ལ་དེ་ནི་ངའི་མ་རྫུན་མ་ན་མི་བཏང་ཟེར་ར་ཙོགས། དེ་རིང་ན་ཕན་ལ་དེ་ནི་ངའི་མི་གཞན་མ་དེ་ནི་འཚོ་ཆད་མི་བཏང་ཟེར་ར་ཙོགས། ད་དེ་ཙོགས་སི་དེ་ནི་ང་དང་མ་དམ་བཅའ་ཁས་ལེན་བཟང་པོ་རིགས་ན་མཉམ་པོ་དེ་ནི་ཙམ་ཉན་དེ་ནི་ང་དང་བདེན་པའི་ངོ་ཐོག་ཆོས་སི་དེ་ནི་ལམ་མི་ཀ་ལག་ལེན་ཁྱོང་ཐུབ་ཆ་སི་ཕི་ཡ་དེ་ནི་ཚང་མས་འབད་བརྩོན་མཛད་ན་དེ་ནི་ང་དང་བདེན་པ་སངས་རྒྱས་སི་དེ་ནི་དུས་ཆེན་རྩིས་སེ་དེ་ནི་ང་དང་དོན་གོ་ཆོད་ད་ནོག། ད་དེ་མེན་པ་དེ་ནི་ང་དང་སངས་རྒྱས་སི་དུས་ཆེན་རྩིས་ཞུ་ནི་དང་དེ་ནི་ཨིན་ན་ཟུག་ག་དེ་ནི་ཕྱག་མཆོད་མེ་ཕུལ་ཆ་གཅིག་པའི་ཀ་ན་དེ་ནི་ཨིན་ན་ཟུག་གི་ང་དང་ལམ་ལུགས་སྲོལ་བཟང་པོ་ཡིན་ནོག། དེ་ཀ་ནང་དེ་ནི་ཕན་ཐོགས་ཆེན་མོ་ཡོང་ད་ཡོང་སེ་ནོག་པ། མིག་ལྟོས་བཟང་པོ་རེ་ཡང་མཐོང་སེ་ནོག་པ། ཨིན་ནའང་དེ་ནི་ངོ་ཐོག་སངས་རྒྱས་སི་ཆོས་སི་ལམ་མི་ཀ་སླེབས་ཐུབ་ཆ་སོ་དེ་ནི་མ་ང་དང་ཐག་རིང་ཞིག་གྱུར་ཏེ་ནོག། དེ་ཕི་ཡ་དེ་ནི་ངས་དེ་རིང་ལྷ་བབས་དུས་ཆེན་ནི་དེ་ནི་དུས་ཆེན་ཁྱད་པར་ཅན་ནི་ཞག་ག་དེ་ནི་མི་མང་ཚང་ལ་དེ་ན་ཞུ་བ་ཡིན། དེ་ནི་སངས་རྒྱས་སི་ཆོས་ཟེར་ནི་མཉམ་པོ་རང་ཡང་སེམས་པོ་འདུལ་ཆས། ཉི་མ་ཉི་མའི་ནང་དེ་ནི་རང་ཅིའི་ཕྱག་ལས་རེ་མཛད་དེ་ཅིའི་ལས་རེ་མཛད་དེ་གཞུང་ངི་དཔོན་པོ་རེ་ཡིན་འགྲོ། ཡ་སྒེར་རེ་དེ་ནི་ང་དང་ཕྱག་ལས་མཛད་མཁན་རེ་ཡིན་འགྲོ། ཅིའི་རང་དེ་ནི་ང་དང་ཕྱག་ལས་རེ་མཛད་ཙ་ན་རང་བསམ་པ་བཟང་པོ་ན་མཉམ་པོ་མི་གཞན་མ་ངུ་ལ་དེ་ནི་ཕན་ཐོགས་ཤིག་བསམ་མཁན་ནི་བསམ་པ་ན་མཉམ་པོ་མི་གཞན་མ་ཅིའི་ལས་ཤིག་ཅོ་ན་མཉམ་པོ་དེ་ནི་ང་དང་རང་ཉི་མ་ཉི་མའི་ལས་ངུ་ཚང་མ་དེ་ནི་བསམ་པ་བཟང་པོ་ཅིག་དང་མཉམ་པོ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ནང་མཉམ་པོ་འབྲེལ་ཏེ་དེ་ནི་ང་དང་ཉི་མ་ཉི་མའི་དེ་ནི་ཕྱག་ལས་པོ་མཛད་ན་དེ་ནི་ཅི་ཚང་མ་དེ་ནི་ང་དང་དགེ་བ་ཅིག་དང་ཅི་ཚང་མ་དེ་ནི་རྒྱལ་ལ་ཅིག་ག་འགྱུར་བདེན་པ་ཉན་ཆ་ཞིག་ཡིན་ནོག། དེ་ནི་དེ་ཕི་ཡ་དེ་ནི་ང་དང་ཆོས་མཛད་ཡོད་ན་མཉམ་པོ་དེ་ནི་རང་ཉི་མ་ཉི་མའི་ལས་ཅོ་ཅེས་པོ་ན་ཆོས་ཟེར་མཁན་པོ་དེ་ནི་སོ་སོ་ཞིག་ཕེས་ཏེ་མེན་པ་ཅི་ལས་རིགས་དེ་ནི་ང་དང་ཅོ་ན་དེ་ནི་ཀ་བོ་ང་དང་དཔེར་ན་ང་དང་བྱང་ཆུབ་སེམས་དཔའ་ངུ་ནི་དབུགས་བཏང་ཙ་ནའང་དེ་ནི་དབུགས་བཏང་ཙ་ན་དེ་ནི་རང་བདེ་བ་དང་དེ་ནི་རང་སྐྱིད་པོ་ཚང་མ་མི་གཞན་མ་ངུ་ལ་བཏང་ཡོད། དབུགས་པོ་དེ་ནི་ནང་ང་ལེན་ཙ་ན་དེ་ནི་གཞན་མའི་སྡུག་བསྔལ་དང་ཅི་ཚང་མ་ང་རང་མྱོང་ཤིག་ཟེར་མཁན་ནི་དེ་ནི་དབུགས་བཏང་ཙ་ནའང་དེ་ནི་མ་དབུགས་ཕི་ལོག་ག་བཏང་ཅེས་དབུགས་ནང་ལོག་ག་ལེན་ཅེས་ཁོ་རང་པོའང་གི་དེ་ནི་ང་དང་ཆོས་སི་ཉམས་ལེན་ནི་ཀ་སལ་ཅེས་སི་དེ་ཟུག་གི་ཚེར་ཁ་རེ་ཡོང་འདུག། ཡ་དེ་སྣ་ཚོགས་ལ་དེ་ནི་ང་དང་འགྲུལ་ཏེ་སྐྱོད་ཙ་ནའང་དེ་ནི་བསམ་པ་བཏང་ཚུལ་སོ་སོ་ཡོང་འདུག། ད་ཅི་ང་དང་ལུས་ངག་ཡིད་གསུམ་གྱི་ཐོག་ན་དེ་ནི་ལས་རིགས་ཅོ་ནའང་དེ་ནི་ང་དང་བསམ་པ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ནང་མཉམ་པོ་དེ་ནི་འབྲེལ་ཏེ་དེ་ནི་ཕྱག་ལས་རིགས་མཛད་དེ་ན་ཚང་མ་དེ་ནི་ང་དང་ཆོས་འགྱུར་ཏེ་འདུག། དེ་ནི་དེ་སྐྱོད་པ་སང་ན་དེ་ནི་ང་དང་ཚང་མ་སང་དེ་ནི་ཁག་ཆེ་ཤོས་པོ་དེ་ནི་རང་སེམས་པོ་གྱོང་པོ་བོ་འདུལ་ཅེས། གཞན་མ་ཙམ་ཉན་དེ་ནི་ང་དང་གནོད་མ་སྐྱལ་བ་དེ་ནི་ཕན་ཐོགས་བཏང་ཅེས་སི་དེ་ནི་ལམ་རིགས་ཀྱི་འགྲུལ་ཅེས། དེ་ནི་དེ་ཙོགས་ལ་དེ་ནི་ང་དང་ཨི་ཙོགས་སི་དེ་ནི་སངས་རྒྱས་སི་དུས་ཆེན་ཁྱད་པར་ཅན་ངུ་ནི་ཞག་ག་དེ་ནི་དམ་བཅའ་བཟང་པོ་རིགས་ཁས་ལེན་བཟང་པོ་རིགས་དེ་ནི་ང་དང་མཛད་དེ་དེ་ནི་ཟུག་རིགས་མཛད་ཐུབ་ན་མ་རྒྱལ་ལ་སྐྱོད་ཆ་ནོག། དེ་སྐྱོད་པ་སང་ན་དེ་ནི་ང་དང་སངས་རྒྱས་སི་དུས་ཆེན་རྩི་ཅེས་པོ་མ་ཁག་ཆེན་མོ་ཅིག་ནོག། དེ་ནི་ང་དང་ཨི་བོད་དང་ཧི་མ་ལ་ཡའི་རི་རྒྱུད་ངུ་ནི་ནང་དེ་ནི་མང་ཆེ་དེ་ནི་ང་དང་རང་རང་གི་དེ་ནི་བླ་མའི་དུས་ཆེན་ངུ་དེ་ནི་མ་རྒྱས་པ་ན་མཉམ་པོ་རྩི་ཅེས་ཤིག་མེད་ནི། སངས་རྒྱས་སི་དེ་ནི་དུས་ཆེན་པོ་དེ་ནི་མ་རྒྱས་པ་ན་མཉམ་པོ་རྩི་ཅེས་པོ་དེ་ནི་མ་དཀོན་མོ་ཡོང་འདུག། དེ་ང་དང་མ་འཐུས་ཤོར་ཆེན་མོ་ཞིག་ཡིན་ཏེ་འདུག། སྐྱོད་པ་སང་ན་དེ་ནི་སངས་རྒྱས་བཅོམ་ལྡན་འདས་པོ་དེ་ནི་ང་དང་འཛམ་བུ་གླིང་གི་ནང་པ་སངས་རྒྱས་པའི་ཆོས་པོ་ཁོ་རང་སྟན་མཁན་ནི་དེ་ནི་མ་ང་དང་ཁུངས་གཏུགས་ས་སོགས་པོ་དེ་ནི་ཁོ་རང་སངས་རྒྱས་ཡིན་མཁན་པོ་བཞག་སྟེ་དེ་ནི་སངས་རྒྱས་ཀྱི་བཀའ་དྲིན་བརྗེད་མ་བརྗེད་པ་དེ་ནི་ང་དང་སངས་རྒྱས་སི་དུས་ཆེན་ཚང་མ་མ་རྒྱས་པ་ན་མཉམ་པོ་ཆེ་ཆེར་རྒྱང་རྒྱ་མཉམ་པོ་དེ་ནི་ང་དང་རྩིས་ཏེ། དེའང་དེ་ནི་ང་དང་བདེན་པ་ལག་ལེན་གྱི་ཡི་ག་དེ་ནི་ང་དང་སངས་རྒྱས་སི་ཆོས་སི་ལམ་ཡི་ག་འགྲུལ་ཐུབ་ཆ་ཞིག་ན་མཉམ་པོ་དེ་ནི་ཚང་མས་ཕྱག་ལས་ཤིག་མཛད་ཐུབ་ན་དེ་ཡོད་མ་ཕན་ཐོགས་ཆེན་མོ་ཞིག་ཆ་ནོག། དེ་ནི་དེ་ཕི་ཡ་དེ་ནི་ངས་དེ་ན་དེ་རིང་དུས་ཆེན་ངོ་སྤྲོད་ཆུང་ཆུང་ཅིག་ན་མཉམ་པོ་དེ་ནི་མི་མང་ཀུན་ལ་དེ་ནི་སྐུལ་མའི་ཚུལ་ལ་དེ་ནི་ཚིག་ཞིག་ཁ་ཤས་ཀྱིས་ཞུས་ཏེ་འཇུ། ཡིན་ན་ཡང་ནོར་འཁྲུལ་ཅི་དང་སོང་ས་ཡོད་ན་དགོངས་པ་སལ་ལ་མཛད། ཐུགས་རྗེ་ཆེ། ཇུ་ལེ།